Black pilak di tight na, kali kili mari kilo di tatum tu kali kali kilo di, mana rapa apa mana kali kali ini udah mahal bantah. कोली बीती बार पाई नर सफरी बुलाई मो कोली मिया बहना साथे हाँ झिया मो कोली रखिबनी के कोली तो लेके आसीछु हाँ अच्छा झिया हाँ तू कोउ जातिर झिया कहलु साथे मु होची सबरी पिला तू हाँ तू कोली लेके आसीछु हाँ अच्छा की तू कोली आनी छाके के कहलु अरे कौन सी सुनो हाँ को किरी कोली नर कोली आंची बई चकोली लेखन कोली मो देखा लागई तू सजे बेटा पटई कोली तापित नारिकेल देख बाड़ी आंजी कोली कोली मुआंची जेते तनम कहिबी केते आनते धान चाउल मोकोली ए साथे हाँ झिया एमती अंदर को कोली आनी मो ता तो भल कोली आनी हाँ अच्छा झिया हाँ तू कोली रखिबा जे अच्छा ये तो वर्तमान चैत्र मास शेष होई आसुछि हाँ सब सबरी माने गाँ गाँ रे बुली कहती आम कोली नियो आम कोली रे भल गुण अछि इते महत्व अछि तू बहुत किछि कथा कहती हाँ अच्छा तोरे कोली रे सिम किछि महत्व अछि साथे मो कोली रो बहुत महत्व अछि हाँ कौन से महत्व ना देखि के कहबू साथे मो कोली जे बाबा चंद्रशेखर देव बाबा कमलेश्वर को मानसिक करी खाइब तार सब मानसिक पूर्ण हेबो एते बड़ अछि तो कोई महत्व हाँ ताले मो बाबा को मानसिक कली मते कोली से लोक खाइबी साथे भक्तिर सहित खाइबे सब भक्तिर सहित मानसिक कली कसुड़ी आसिले ग्राहक मनी समय सबर मिले सतर सबरी यार रे तोर कोली का सन्ना नाज भी बाकी अछलो रे कुली तो सब रही गला रे कल तू जा से ऊपर से रे बिक्री करे ताले मु आइले जाके तू ही खाती वही ठहरा छी मु बिक्री करी आसी
नमस्कार सबर भाई नमस्कार चढ़े भाई चिना चिनी हेले बेगे चढ़ाई राजा करे सब कही उछाई आहे भाई अरे चल सबरे कौन रहे छी तू मुंडरे हाथ दे क्यों पाई बचु रे बुझिल ना सबरे चढ़े जा कही गल ना मुंड किसी काम करनी लो मा चले भाई क्यों पाई रे ताले बे कहू सुन कही सबर बाणी की करिबा एबे प्राण मितानी सबरिल नबना गरिल नदी साई बुद्धि पुणी सबरी हाँ चढ़े जा कही ना मुंड किसी काम करनी लो चढ़े तो बंधु जन कही गले जेऊ तब वचन सबर रे नवनागर रे पाइबा बहुत धन कौन करवा कौन कहलो रामकु न जीवा आसरे पिलाए मरा करी किलिया फेरी कोई खाई दंडे आयुष बड़ी गीते कहे चंद्र से लोन भाई चापे सुपा सुकु चप्पा चापा बसरो को चापा ए झियो कोन के देनाडू ए कोन के देनाडू तमरो छळा को जाति बेले को जाति को मते कोन मका भी करजु रोड ऑन पे ने तेना और दिया कि स्नान के नंदा राड होंदे से बात ही तो का दिखला चप्पा आउला ओडिया ओडिया बुझे ओडिया कौन ने बाड़े की पाकत को छोड़ मो बुड़ी बुझे दो ए जो उआ ओडिया रे कह बोल ना मौसा हां तू ओडिया बुझु ओडिया रे कह बोल मां कहू सुन हां हइरे हे बाड़ी खिया अधा बसा गदा बसा ठाकुरानी खिया भेंडा बसा ए छतर खिया पतर गोटिया बर रोगिया पोकरा मकरा किया हां तुम कर क्यों ना आसी मो देह ठका हलु रे यार ओडिया कहला जियो ना एटा तोर ओडिया हां एटा तोर ओडिया ओ दांतुरी छोड़ी पानी केंदारी हलो डेंगा मुई हलो घोड़ी मुई हां बगटा की जाना रे बर रोगिया पोकरा गाड़ी करजु बर रोगिया को चोपाई लगी चोबेई लगू बाड़ी छा ऊपर ठिया चोर सवार आलो ए 10 रुपया कहै दउ की जाति अरे बुढ़ा मो बुड़ी बुझे दो रे तोर की जाति कहै सा ए सबर ना के कुआ म क्लास में तो सबर जतियो हां ए
କଂଗ୍ରେ କଲେ ସେ ସବର ଆରେ ବୁଢା ଆମର ସବର ଜାତି ସବର এইটা শ্বশুর বকুনি সমস্যা লাগে না রে বুড়া সবর জাতি সবর সবর এ হে বুঝিগলি আরে এই যে জঙ্গলে যে পক্ষী পক্ষী মরামরি করে সবর সবর কুয়া হচ্ছে আচ্ছা হ্যালো ঝিও কুয়া হ্যাঁ ওনাটা ওঠ তু তো ডাকিলে মুহ কলে চল কହୁଛି রে ମୁଁ ডাকিলে পাঠ পাঠ পড়িনু নাই নাই আজ্ঞା କହିବୁ ହେଲା হ্যালো ঝিও কুয়া ପୁଣି ସେ ମୁଁ ହେଲାଣି ମାରେ ଆର ନାଲ ପେଲିସ୍ତେ ନାଲ କୋର ପେଦ ନାଲ ବିଆ ନାଚଲା ଆରେ ନେ ତୁଆ ତେ ବିତେଲା ଚଲ ତାପା ଦିତେ ନାଚ ଜାକା ଅସୁର ପିଲା କୁଆଡୁ କୋଉ ଭାଷା କଣ ଶିଖି ଆଣିଛନ୍ତି ବା ଓଡ଼ିଆ ବିଲକୁଲ କହୁନାହାନ୍ତି ଏରାକ ଆଚ୍ଛା ଝିଅ କୁଆ କୁଆଡେ ଆସିଛୁ ମୁଁ ଆଇଛି କୁଲି କି ଶଳା କୁଲି କାମ କରିବାକୁ କହିଛି ଝିଅ ଆଉ ଭଲ ହେଲା ଆମ ରାଜାଙ୍କର ଲେବର ଫେବର ନାହାନ୍ତି ଏ ସଟେଜ ଅଛନ୍ତି ଖରାଟିଆ ଧାନ ପଳେଇ ଆସିଲାଣି ଯାହା ହଉ ଘଇଟା ଜଣ ମିଶିକି ରୁଆ ରୁଇ କରିଦବ ନାଇଁ ରେ ବୁଢା ଆମେ କୁଲି ବିକ୍ରି କରାଇଛୁ କୁଲି କୁଲି ଏ ଶ୍ୱଶୁର ବୋଉ ବି କୁଲୁ ହେଲାଣି ଆରେ ବୁଢା କୁଲି କୁଲି ଏ ହେ ମୁଁ ଶଳାଟି ବୁଝିପାରୁନି ହ୍ୟାଲୋ ଝିଅ କୋଳି ସେ କଥା କହୁନୁ କୁଲୁ ହଉଛୁ ଆଚ୍ଛା କୋଳି ବେପାର କରିବାକୁ ଯାଇଛୁ ନା କୋଳି ବେପାର କରୁଛୁ ନାୟକ ସବୁ ଜାଣିଛୁ ଆଉ କୁଲି ବିକୁଛି ଡବଲ ମଟର କାଠ ବୁଲି ଆଣୁଛି ଜଡ଼ି ବୁଟି ବୁଟି ଦଉଛି ଏଇଟା ହେଇକି ଚଳୁଛୁ ଆଉ ସବୁ କାମ ଝିଅ କରୁଛି ଜଡ଼ି ବୁଟି ଦଉଛୁ ହଁ ସାର୍ ସବୁ କୋଉ ରୋଗକୁ କଣ ସବୁ ତିଆରି କରୁଛୁ ମା ଥଣ୍ଡାକୁ ମୁଣ୍ଡ ବିନ୍ଧାକୁ ଯୋଉଟା କହିବୁ ସବୁ ରୋଗକୁ ଗୋଟେ ପାନ ଦେଲେ ରୋଗର ଗୋଜ ମାରିଦେବୁ ଝିଅ ପୁରା ରୋଗର ଗୋଜ ମାରି ଦଉଛି ହଁ ଗୋଟେ ପାନ ଆଚ୍ଛା ଝିଅ ଇଏ ମୁଁ ରାଜାଙ୍କର ସବୁ କାମ ଦାମ କରି 3 ଦିନ ହେଲା ବର୍ତ୍ତମାନ ନିଦ ହଉନି ତାର ପାଇଁ କଣ ଔଷଧ ରଖିଛୁ ମା ବଢିଆ ଔଷଧ ରଖିଛି ଅଳ୍ପ ନା ବହୁତ ନିଦ ହଉନି ରେ ନାଇଁ ବିଲକୁଲ ନିଦ ହଉନି ତାହେଲେ ଟିକେ ଏଇ ସେବା କେଲା ସୌରେ ବୁଢାକୁ ଟିକେ କଡା ପାଣିଟେ ଦେବା ଯେମିତି ନିଦ ହୁଇତ ହବ ଟିକେ ଗୋଟେ କାମ କରିବୁ କଣ କରିବି ବଜାରକୁ ଯିବୁ ବଜାର କୋଉ ବଜାରକୁ ଯିବି ଏଇ ରମେଶ ପାତ୍ର ପାଖକୁ ଯିବୁ ନହେଲେ ବାବୁ ପାତ୍ର ପାଖକୁ ଯିବୁ ଦେଖିଛି ଯିବୁ ଗୋଟେ ଚାଉଳ ଔଷଧ ଗୋଟେ ପାକେଟ ଆଣିବୁ ତାକୁ ଗୋଳିକି ଅମୁଲ କୁଲ ଦେହରେ ପିଇଦେବୁ ବୋଲେ ଗାଁ ଯାକ ଘର ଯାକ ଢାକିଲେ ବି ଆଉ ନିଦ ଭାଗିବନି ଭଲ କଡା ନିଦ ଆଇବ ହଇଲ ତୁ କଣ ଆଇଛୁ ମୋ ବଂଶ ମାରିବାକୁ ନିଦ ହଉନି ମୋ ସେ ପାନରେ ତ ଏଇଠି ଦୁନିଆ ଯାକ ଭଲ ହଉନି ଖାଇକି ମୋ ନାଁ ଯିଏ ଶୁଣିବ ଦ୍ୱିତୀୟ ଥର ଆଉ ଔଷଧ ନାଁ କହିଲେ ତା ରୋଗ ଛାଡ଼ିକି ପଳେଇବ କେମିତି ଯିବନି ଯେ ସେପଟେ ତା ଲାଶ ଉଠି ଯାଇକି ପୁରୀରେ ଅସ୍ଥି ପଡ଼ିଥିବ ଜାଣିଲୁ ଭଲ ଔଷଧ ତୁ ରଖିଛୁ ଆଚ୍ଛା ହଉ ଇଏ ଝିଅ ଆଚ୍ଛା କି କୋଳି ଆଣିଛୁ କହିବୁ ଟିକେ କେତେ ପ୍ରକାର କୋଳି ଆଣିଛି ତାର ନାଁ ନାହିଁ ମା କଣ୍ଟେଇ କୋଳି ନର କୋଳି ବର କୋଳି କ୍ଷୀରି କୋଳି ବେତରା କୋଳି ଟେଙ୍ଗେ ନାରୁଆ କୋଳି ସୋତ ପାଟେଙ୍ଗେ ଏମିତି ଅନେକ କୋଳି ଆଣିଛି ଗୁଡାଏ କୋଳି ଆଣିଛି ଆରେ ଝିଅ ସେ ତ କୋଳିରେ ସ୍ୱାଦ ଲାଗୁଛି ତ ମା ଅକବର ଲାଗିବ ରେ ଆଚ୍ଛା ହଉ ଝିଅ ଗୋଟେ କାମ କରେ ତାହେଲେ କଣ ରେ ଲୁଗାଟେ मनोरा पास मन खाली महल बंटा अरे बुढ़ा मो बुढ़ी कौन को लुगा टे रे ଅସୁର ପିଲେ ମୂର୍ଖ ଜାତି ପିଲେ ତୋ ବୁଢ଼ୀକି କହିଲି କୋଳି ବାଛିଆରୁ ଲୁଗାଟା ବାହାର କଲିଛି ନା କୋଉ କୋଳିଟା ଖାଇବି ମାଲ ମାଣ୍ଡା ଏ ଝିଅ ଚାଲ ରେ ଆଚ୍ଛା ହଉ ଦେ କୋଳି ଦେ पैसा दउनु କୋଳି ନ ଖାଉନୁ बोल माकुली खाइ पैसा दबु ହଁ ମୁଁ କଣ ମାଗଣା ଖାଇ ତତେ ଦେଖାଯାଉଛି कुटा खाइबु କୁଟା ଖାଇବି କେନ୍ଦ୍ରା ଖାଇବି କେନ୍ଦ୍ରା ଦେ କେନ୍ଦ୍ରା ସେଟା କେନ୍ଦ୍ରା କୋଉ କୋଳିଟା ଦେଖେ ନା ने এইটা তাহলে তোর কেন্দ্রা শ্বশুর পিলে কষি কেন্দুକୁ আଣିକି ନା କେନ୍ଦ୍ରା ବୋପାଲୋ ଏଟା କେତେ କଷା କିଲୋ ଝିଅ ମିଠା କୋଳି କଣ ଦେ ଏଟା କୋଉ କୋଳି एटा पेल पेंदा पेल पेंदा रे बाबा ये धरिया पीछा तू आनिकी पोचांगलु ना पेल पेंदा ना पांजा लागला जो
ଆଉ କ'ଣ ବୁଝିଲେ ନେ ପାଣି କେନ୍ଦ୍ରା ଏଇଟା କୋଉ କେନ୍ଦ୍ରା ପାଣି କେନ୍ଦ୍ରା ଅସୁର ପିଲେ ବୁଢା କାକୁଡ଼ିକି ଆଣିକି ନା ପାଣି କେନ୍ଦ୍ରା ମୁଁ ଏଇଟା ଖାଇବି ଭଲ କୋଲି ଆଣିଛି ହଁ ମୁଁ ତ ଭଲ କରି ମାଗୁଛି ଦ୍ରିପେଳି ଖାଇବୁ ନା ତ୍ରିପେଳି ଖାଇବୁ କୋଳି ନା ମୁଁ ଆଜି ନୂଆ ଶୁଣୁଛି ଦେଖି ଦେଖି ସେଇଟା କୋଉ କୋଳି ତ୍ରିପେଳି ସପ୍ତବେଳି ସାପ ଭଳିଆ ହେଇଛି ଏଇଟା ତ୍ରିପେଳି ତ୍ରିପେଳି ଖାଇଦେ ଅସୁର ପିଲେ ଜାଳା କଦଳୀ କାଣି ନା ତ୍ରିପେଳି ଓଲମା ଓଲମା ନହେଲେ ଦ୍ରିପେଳି ନଉନୁ ଗୋଟିଏ ମା ପେଟର କୋଳି ରଖେ ସେଇଟା ଆଉ କ'ଣ କୋଳି ଠିଆ ନାରୁଆ ଚୁଚୁମ୍ ବୋଲେ ନାର ବହି ପଡ଼ି ଗଲେ ବୁଢା ଚୁଚୁମ୍ ଖାଇବୁ ଏଇଟା ତାର ଠିଆ ନାଡୁଆ କୋଳି ଏଇଟା ଅସୁର ପିଲେ ବୁଢା ବକୁଡା ଭେଣ୍ଡିଟାକୁ ଆଣିକି ଠିଆ ନାଡୁଆ ଯାହା ବଡ଼ ଗିଆ ଦେ ତୁ ବଡ଼ ଗିଆ କୋଲି ଖାଇବୁ ପଇସା ଦେ ଆମେ ଚାଲିଛୁ କ'ଣ ଦେ ପଇସା ଦେ ହଁ ପଇସା ମୁଁ ଦେବିନି କି ଦେ ପଇସା ଆରେ ଆକୁ କ'ଣ ପାଇଁ ତୁ ବଡ଼ ଗିଆ ଏତେ କଥା ଖାଇଛି ଏତେ କଥା କହୁଛୁ ପଇସା ଦେ ଆମେ ଚାଲିଛୁ ଦେବି ଏ ଝିଅ ମନ ପଇଲା ଦେବି ଆଚ୍ଛା କହିବଟି ମତେ କ'ଣ ଏଇନେ କଥାବାର୍ତ୍ତା ହଉଥିଲ ନିଆର ପିଲେ କୋଳି ଖାଇବ ତମ ରାଜାଙ୍କୁ ଯାଇ କହିବ ପାର୍ବତୀ ବନକୁ ଝିଅ ଏ କଥା କହିଥିଲେ ମୁଁ ପଇସା ଦେବି ପଳେଇବୁ ହଇରେ ବାଡ଼ିଖିଆ ଗାଲୁଆ ତୁ ତ କୁଲି ଖାଇବୁ ମୋ ପଇସା ଦେବୁ ତୁ ବଡ଼ ଯା କହୁଛୁ ତୁ କିଏ ଇଏ ଯେ ତ ଭାଇଟା अरे बाड़ीखिया मो बाड़े बांधिली बाड़ीखियाକୁ ଘିରି ଘିରି କରି ଫୋପାଡ଼ି ଦେବି ବାଡ଼ିଖିଆର ହନୁ ହାଡ଼ ଭାଙ୍ଗିଦେବି ଖାଲି ମୋ ଅଣ୍ଡା ଅଛି ବୋଲି ତୋତେ ରକ୍ଷା ଅଛି ହନୁ ହାଡ଼ ଭାଙ୍ଗିଦେବି ବାଡ଼ିଖିଆର ଜାଣିନୁ ମୁଁ ଆଜି ଗୋଟେ ବି ଜାଣିନି ତ ହନୁ ହାଡ଼ ଭାଙ୍ଗି ଆରେ ଯୋଉ କାହିଁକି ମୋର ପାଟି ଟିକେ ବାହାରି ପଡ଼ିଲା ଏ ଗାଁର ମୁଁ ଗୁମସ୍ତା ଏସବୁରେ ଏ ଗାଁର ହେମଦସ୍ତା ହେଁ ମୋ ଦସ୍ତାର ସିଅକୁ ଆଉ କିଏ ରେ ବୁଢ଼ା ଆରେ ଏ ଗାଁର ସବୁ ଭଲ ମନ୍ଦ ପିଲେ ମୁଁ ସବୁ କାମ କରେ बोल माँ गाँव तू ताले काम दाम करछु बोले पाट हलिया गाँव हलिया चाकर मूर्ख जाति बोले मो कथा तो बिल्कुल बुझुन तमे माने राजाकर माने मो मैत्र मैत्र माँ मित किरे मित मित आ सुन सुन तते कहू मु कहउथिली आसरे पिला हम कुली खाइबो तुम हिरे से राजा को जाई कहइबो से देवी पूजा छाड़ी जदी पार्वती बनरे हर पार्वती की पूजा करिवे ताले ताकर पुत्र जात हेबो आ कोन हां अच्छा पिले तमे कथा सब कि जाइला हमको चढ़ा हे गला